መጽሐፈ ነገሥት ራብዕ ምዕራፍ 21። አሚረ ደወየ ሕዝቅያስ ወበጽሐ ለመዊት። ወቦአ ኢሳይያስ ነቢይ ወልደ አሞጽ ኀቤሁ ወይቤሎ ከመዝ ይቤ እግዚአብሔር ሥራዕ ቤተከ እስመ ትመውት ወኢተሐዩ። ወሜጠ ገጾ ሕዝቅያስ ኀበ አረፍት ወጸለየ ኀበ እግዚአብሔር እንዘ ይሴብሖ ወይቤ እግዚኦ ተዘከር ከመ በጽድቅ ሖርኩ ቅድሜከ ወበፍጹም ልብ ገበርክዋ ለሠናይት። ወበከየ ሕዝቅያስ ዐቢየ ብካየ። ወበጽሐ ኢሳይያስ ውስተ ማእከላዊ ዐጸድ ወነበቦ እግዚአብሔር ወይቤሎ ግባእ ወበሎ ለሕዝቅያስ ንጉሦሙ ለሕዝብየ ከመዝ ይቤ እግዚአብሔር አምላከ ዳዊት አቡከ ሰማዕኩአ ጸሎተከአ ወርኢኩአ አንብዓከአ ናሁአ እፌውሰከአ አነአ። ወእስከ ሠሉስ መዋዕል ታዐርግ ቤተ እግዚአብሔርአ ወእዌስክአ ላዕለ ክራማቲከአ 15 ዓመተአ ወአድኅነከአ እምእዴሁአ ለንጉሠ ፋርስአ። ወለዛኒ ሀገር አጸንዓ በእንቲአየ ወበበይነአ ዳዊትአ ገብርየአ። ወይቤሎ ኢሳይያስ ንሣእ ዐጽቀ በለስ ወደይ ቦቱ ኀበ ተሐምም ወተሐዩ። ወይቤሎ ሕዝቅያስ ለኢሳይያስ ምንት ትእምርቱ ከመ ያሐይወኒ እግዚአብሔር ወአዐርግ ቤተ እግዚአብሔር እስከ ሠሉስ መዋዕል። ወይቤሎ ኢሳይያስ ዝውእቱ ትእምርቱ ዘእምኀበ እግዚአብሔር ይገብር እግዚአብሔር ቃሎ ዘነበበ ይወርድ ጽላሎት ውስተ 10 መዓርጋት ለእመ ይገብእ 10 መዓርጋተ። ወይቤሎ ሕዝቅያስ ለኢሳይያስ ቀሊል ውእቱ ወሪደ ጽላሎት 10 መዓርጋተ አኮ ከመዝ ይግባእ ጽላሎት ድኅሬሁ 10 መዓርጋተ። ወጸርሐ ኢሳይያስ ነቢይ ኀበ እግዚአብሔር ወገብአ ጽላሎት ድኅሬሁ 10 መዓርጋተ። ወይእተ አሚረ ለአከ መሮዳህ ንጉሠ ባቢሎን በለዓን ወልደ በልዳን መጻሕፍተ ወመሃና ኀበ ሕዝቅያስ እስመ ሰምዐ ከመ ደወየ ሕዝቅያስ ወሐይወ። ወተፈሥሐ ሕዝቅያስ በእንቲአሁ ወአርአዮሙ ኵሎ ቤተ ኒቆታሁ ወርቀ ወብሩረ ወአፈዋተ ወቅብአኒ ሠናየ በቤተ ንዋይኒ ወኵሎ ዘተረክበ ውስተ ቤተ መዝገቡ። ወአልቦ ዘኢያርአዮሙ ሕዝቅያስ ዘውስተ ቤቱ ወዘኵሉ ምኵናኑ። ወቦአ ኢሳይያስ ነቢይ ኀበ ሕዝቅያስ ንጉሥ ወይቤሎ ምንተ ተናገሩ እሉ ዕደው ወእምአይቴ መጽኡ ኀቤከ። ወይቤሎ ሕዝቅያስ እምርሑቅ ብሔር መጽኡ ኀቤየ እምባቢሎን። ወይቤሎ ምንተ አርአይኮሙ። ወይቤሎ ኵሎ ዘውስተ ቤትየ ርእዩ ወአልቦ ነገር ዘኢያርአይክዎሙ ዘውስተ መዛግብትየ። ወይቤሎ ኢሳይያስ ለሕዝቅያስ ስማዕ ቃለ እግዚአብሔር ናሁ ይመጽእ መዋዕል ወይነሥኡ ኵሎ ዘውስተ ቤትከ ወኵሎ ዘዘገቡ አበዊከ እስከ ዮም ወይወስዱ ባቢሎን ወአልቦ ዘያተርፉ ይቤ እግዚአብሔር። ወይነሥእዎሙ ለውሉድከ ዘወለድከ ወይሬስይዎሙ ሕጽዋነ ለቤተ ንጉሠ ባቢሎን። ወይቤሎ ሕዝቅያስ ለኢሳይያስ ሠናየ ነበበ እግዚአብሔር ወይኩን ሰላም በመዋዕልየ። ወተረፈ ነገሩ ለሕዝቅያስ ወኵሉ ኃይሉ ወኵሉ ዘገብረ በቂርኔ ወበሙሓዘ ማይ ወዘአብአ ማየ ውስተ ሀገር ናሁ ጽሑፍ ውስተ መጽሐፈ ኖባያቲሆሙ ለነገሥተ ይሁዳ። ወሰከበ ሕዝቅያስ ምስለ አበዊሁ ወቀበርዎ ውስተ ሀገረ ዳዊት ወነግሠ ምናሴ ወልዱ ህየንቴሁ።